ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀድም እግልኩም መሐመድ ጅምዐ መሐመድ ዐመር አነ። ከሰልፍ ለዐባይ ርእሱ። እት አትባዝሖት ዘርእ ወጂብ ድንሽ ለአትፈረረው ሐረስቶት ምዴርየት መንደፈረ እብ እተይ ብርኩት ረክበው። እት ምዴርየት ማይ-ዐይኒ መሐበራይ እቅትሳድ መዋጥኒን እግል ልስኔ 2.8 ሚልዮን ናቅፋ ሜዛንየት ፈግረት። እት ምዴርየት ሐጋዝ ሰርየት ዕጨይ እግል ዳፍዖት ለልትሐመድ ወራር ሰርገል። እት ናይጄርያ 400 ደረሳይ ጅንስየቶም እበ ኢትደሌ ሱልሐም ተዐዘገው። እት ሐልፈ ወሬሕ ዲብ ፍንጌ ዴሽ አርሜንያ ወአዘርበይጃን ለትበጽሐት እትፋቅየት አብጠሮት ዘብጥ አየደት። ዴሽ ሕኩመት አፍጋኒስታን እበ አጅረየ ዐመልየት ዝያድ 50 ሱልሐም እርሃቢ ቀትላ። እት አቅሊም ግብለት ምግብ ወቅብለት በሐር ቀያሕ ዲባ ለትረከብ መራክዝ ክልኩል ዮም 12 ዲሰምበር እበ ገአ መርመራ ላቦራቶሪ 55 መዋጥኒን እብ ኮሮና ቫይረስ ክምሰል ሐመው ተአከደ። ዝያድ ተፋሲል ናይ እሊ ከበር እሊ ምን ሓምድ አቡበከር። ህቶም ህዬ ለዲብ አቅሊም ግብለት 13 ዲብ መርከዝ ክልኩል ሰንዐፌ፣ ሰቦዕ እት መርከዝ እንዳ ገርጊሽ ሐቴ ዲብ መርከዝ ክልኩል ማይ ድማ ለተዓለጆ ለዐለው ዲብ ገብኦ፣ ኩሎም ዲበ ሐልፈ ሳምኖታት ቅሩብ እብ ገበይ ጥልቀት ምን አቶብያ ለአቅበለው 33 ምን ኡጋንዳ እብ ቻርተር ጣኢረት እንዴ አቅበለው ዲብ መርከዝ ክልኩል አስመራ ለጸንሐው፣ ሐቴ ህዬ ምን ሱዳን እንዴ መጽአት እት መርከዝ ክልኩል እምህሚሜ አቅሊም ቅብለት በሐር ቀያሕ ትትዓለጅ ለጸንሐት ቶም። እምበለ ዲብ ለትፈናተ አውካድ እብ ቻርተር ጣኢረት ምን ለትፈናተ ድወል ለአቅበለው ወለአቀብሎ ለህለው መዋጥኒን ትንከር ናይላ ምን አቶብያ፣ ሱዳን፣ ጅቡቲ ወየመን እብ በር ወበሐር እብ ጥልቀት ገበይ ሰበት ይአትካረመ፣ አስክ እላ ዲብ ኤረትርያ ናይላ አቅበለው መዋጥኒን ዕልቦም 23693 ባጽሕ ህለ። እሊ ክእኒ ዲብ ሀላ ለቫይረስ እንዴ ጸንሐ ዲቦም ለእብ እስብዳልየት አቅሊም ግብለት መራዕየት ገብእ እግሎም ለጸንሐ 39 መዋጥኒን እንዴ ሐየው አስክ አብያቶም ሳርሐው። እብ አሳስ እሊ ዲብ ኤረትርያ እብ ዓመት ዕልብ ናይለ እብ ኮሮና ቫይረስ ለትጸበጠው መዋጥኒን አስክ እላ ሃድል ዮም 711 ባጽሕ ህለ። 564 ምን እሎም እበ ገአት እግሎም መራዕየት እንዴ ሐየው ለትሳርሖ ዲብ ህለው፣ 147 ህዬ አስክ እላ ዲብ እስብዳልያት ለተዓለጆ ህለው። ውዛረት ዓፍየት፣ 12 ዲሰምበር 2020። እት አትባዝሖት ወጂብ ዘርእ ድንሽ ለአትፈረረው ሐረስቶት ምዴርየት መንደፈራ፣ እብ ገበይ ዕልማይት ጎማት ሰብ ምህነት እንዴ ሰደው ምን ዘርአው ድንሽ ብርኩት እተይ ክምሰል ረክበው ሸርሐው። ሚምራይ ዐማር ሐምለ ወፈዋኪህ ዲበ ምዴርየት ሻበት ሰናይት አበዶም ዲበ ሀበታ ሐብሬ፣ ዲበ ሐልፈት ከረም እግል መሰል ሰኒ ላቶም ሐረስቶት ለተሀየበ ኤሌክትራ ወባር ለትበህላ ክልኦት ጅንስ ዘሪእ ወጂብ ናይ ድንሽ፣ ምን ወቅት ዘሪእ አስክ ዲብ ፍሬ በጽሕ መራዒት ወመታብዐት ሰበት ገአት እግሉ፣ ምን ሄክታር ምን 200 አስክ 300 ኩንታል ክምሰል ትረከበ ወደሐት። ለዘሪእ ወጂብ ከህላት ሕማም ወባልዒን ክምሰል ቡ ዲብ ሸርሕ ሻበት ሰናይት፣ ዲብ ክል ሖል አስክ ሐረስቶት ለልትነደእ ዘሪእ ወጂብ ድንሽ እተይ ዲብ አደቀቦት ለልትሐመድ ዶር ለአገደ ክምሰል ሀለ አከደት። መትነፋት እብ ተረቶም ለዘሪእ ወጂብ ምን ሕማማት ሕር ሰበት ገአ፣ ዝያድ እተይ ክምሰል ልትረከብ ምኑ እብ ፍዕል ክምሰል ተአከደው ዲብ ሸርሖ፣ መክተብ ሐርስ ምዴርየት መንደፈራ ለወደ እግሎም ናይ ሽፍር ወድድ ባልዒን አድውየት ሐመደው። ለምዴርየት መልኮ ወጂብ አርድ ወአርዛቅ ማይ ምስል ለዘሪእ ወጂብ እንዴ ተሓበረ፣ እተይ ሐረስቶት ዲብ ዘይድ ክምሰል መጽአ ለሐበረ መስኡል ለመክተብ አሰይድ በረከት ተክለስላሴ፣ ዲብ ገሌ አውካድ ለልትርኤ መትነፍዖት በቃዐቱ ለኢተአከደ ዘሪእ ወአድውየት ዲብ ክስሔ ወሕማማት ዘሪእ ሰበት ከሬ ሐረስቶት እግል ልትደገጎ ትፋነ። እት ምዴርየት መንደፈረ ዲብ ዐማር ሐምለ ወፈዋክህ ለትፈረሮ ሐድ 900 ሐረስቶት ክምሰል ሀለው ወሳይቅ መክተብ ሐርስ ናይለ ምዴርየት ለሐብር። መክተብ ውዛረት ዐመል ወመንገፎ እጅትማዕየት ምዴርየት ማይ ዐይኒ፣ መሕበራይ እቅትሳድ መዋጥኒን እግል ልስኔ፣ ዲብ ሐልፈ 10 ሰነት 2.8 ሚልዮን ናቅፋ ሜዛንየት ክምሰል ፈግረት እትሉ ሸርሐ። መስኡል ለመክተብ አሰይድ ተክሌ ዛይድ እግል ኤሬና ዲብ ሀበ ሐብሬ፣ መናበረት መዋጥኒን ዲብ አሳነዮት ለረከዘ እማል ወነውዕየት ለገብእ ወራታት፣ ረፍዐት ጉድዓም፣ ስርሐ ሬፍዐት የታይም ወምስኩናም፣ ሰዳይት እብ አላት ተድሪስ ክምሰሌሁመ ሂበት መጽዕን እግል ምስኩናም ለሸምል ክምሰልቱ ሸርሐ። ለዐባ ክፋል ናይላ ገአት ሰዳይት ዲብ ሰረሐ ንዋይ ክምሰል ዐለት ዲብ ለሐብሮ ህዬ፣ ለሙዲርየት እግል ተዋብ ንዋይ ወጢት ክምሰልተ እንዴ ጌመመት፣ ለትነሰት መባደረት ክምሰልተ ዲብ ሸሬሕ ፍገሪት ክምሰል ትረክበት ምኑ አከደ። እሊ ክእኒ ዲብ ሀላ፣ ዲብ ሐልፈ ሳምን ዲብ ምዴርየት 20 ጉድዓም ዓይላት የታይም ወሬፍዓት ለአለቦም ደገልል፣ እግል ክል ምኖም እብ 10,000 ናቅፋ እብ ንዋይ ክምሰል ሳርሐው ተቃሪር ናይለ መክተብ ለሐብር። ሰዳይት ለገአት እግለን ዓይላት ዲብ ሀበያሁ ረአይ፣ ለእብ ሕኩመት ለገብእ ሰዳይት መሕገዞም ዲብ አርህዮት ተረት ክምሰል በ ዲብ ሸርሖ፣ ሒለቶም ድል አሰምሐ እግል ልጀህዶ መናበረቶም እግል ለአጥፍሖ ክምሰል ከድሞ አከደው። አንፋር በዐል መዝ ራቀቦት ርዝቅ ዕጨይ ወሐይዋን ከደን ዲብ ምዴርየት ሐጋዝ፣ ምስል ሸዐብ እንዴ ተዓወነው፣ ሰሪት ዕጨይ እግል ዳፍዖት ለልትሐመድ ወራታት ሰርግሎ ክምሰል ሀለው ሸርሐው። እቶም እግል ኤሬና ዲብ ሀበው ሐብሬ፣ ህቶም እግል ኤሬና ዲብ ሀበው ሐብሬ፣ መጥመጦረ ፈዛዐት ምጅተማዕ ዲብ ለትወቀለት መሻረከት እግል ቲዚድ ለወድዎ ጅህድ፣ ርዝቅ ዕጨይ እብ ዓመት፣ ታሪካይ ዕጨይ ህዬ ዝያድ ክምሰል ከድሞ አከደው። መስኡል በዐል መዝ ራቀቦት ዐቅቢ ዲብ ደረጀት ሰኔት ክምሰል ልትረከብ ዲብ እዳረት ደዋዬሕ ወንጀሊ፣ ዐድ ፋካይ፣ ባዶ ወድዋራት ዐድ ንሱር ላኪን ለልትርኤ ሰሪት ሕገ እግል ልግበእ እግሉ ክምሰል ወጅብ ኦሮካ እብ እንክሩ ተረቱ እግል ለአግዴ ትላከው። እት አግዳም ካዛን ምስላም ገርገራ ጀራዲን ለዐምሮ ለህለው ሐረስቶት ምዴርየት ድባርዋ፣ እበ እግሉ ለረክቦ ለህለው አርዛቅ ማይ ወወራታት እንዴ ወሰዐው እተዮም እግል ለዓቡ ከድሞ ክምሰል ህለው አከደው። ምን ስካን ዐዲ ረአሲ ሐረስታይ መሓሪ ወልደአብ እተ ሀበየ ሐብሬ፣ ካዛን ምስላም ሐቆ ለትበና ጽባጥ ከርስ ማይ እንዴ ትረዘቀ አራድዮም እብ ዋጅብ እግል ለዐምሮ ክምሰል ትናየተው አከደ። ድዋራትነ ከዛን ዐቢ ምን በና፣ እግል ድዋራትነ መናፍዕ ዐቢ ቱ ለቤለ ሐረስታይ መሓሪ፣ አድመኖት ማይ እንዴ ተአከደ፣ ብዝሓም ሐረስቶት መባደረት ዐማር ጀራዲን እቱ ፍሩራም ክምሰል ሀለው ወእብ መጆቡ አብካት ሽቁል ክም ክሉቅ እግሎም ክምሰል ሀለ አከደው። እብ በኖ ዲብ ሖል ምን ክልኤ እስክ ሰለስ ኢነት እግል ለአቴ እንቡት ክምሰል ሀለ ዲብ ሸርሐ፣ ፈርያቱ ምን ዐዳገ መዲነት ድባርዋ እንዴ ሐልፈ፣ እስክ ዐዳጋታት አስመራ እንዴ ነድአ ዝያድ መካስብ እግል ልርከብ ልጅህድ ክምሰል ሀለ አከደ። ሐረስታይ መሓሪ እምበል እሊመ መጥመጦር ዐማር ጀራዲን ዲብ ተዋብ ሐ ወአንሰሶት ደወሪህ ወድዮ ለሀለ ጅህድ ፍገሪት ሰኔት ረክብ ምኑ ክምሰል ሀለ አከደ። መሕገዝ ዘርእ ወጂብ ወድድ ባልዒን አድውየት ምን አግዳ መጋድዕ ክምሰልቱ ዲብ ለሐብር፣ ውዛረት ሐርስ መሕገዞም እንዴ አመረት ሕሉል እግል ቲዴ እግሉ አትፋቀደ። ሐቆለ ሐጫር መትዐደይት አክባር ካርጅ ልተላሌ። እት ናይጄርያ፣ ሐድ 400 ደረሳይ ጅንስየቶም እበ ኢትደሌት ሰልሓም ክምሰል ተዐዘገው ዔማታት አክባር እግል ሰብ መዝ ናይለ ዐድ እንዴ ዘክረየ ሸርሐየ። ለሰልሓም ምን ዮም 12 ዲሰምበር ዲብ ውላያት ካሲና ለልትረከቦ ዝያድ 800 ደረሳይ ለነብሮ ዲበ መድረሰት እንዴ ወረው፣ እግለ ደረሰ ክምሰል ዐዝገዎም ለልትሸረሕ ለሀላ ቅዋት አምን ናይጄርያ፣ ምስለ ሰልሓም እበ አጅረው መትባዳል ዘብጥ፣ ብዝሓም ደረሰ ክምሰል ተዐጠቀው ለሸርሐው ተቃሪር፣ ለተርፈው እግል ለተዐጠቆ ዐመልየት ርሒበት ገብእ ክምሰል ህሌት አፍሀመው። እግለ ምስዳር ለአሰቃ ርኢስ ናይጄርያ መሐመድ ቡሃሪ፣ መሐሙድ ቡሃሪ፣ ለበዝሐ እግል ልትዐጠቆ ለገብእ ጅህድ እግል ልትደቀብ አማውር ሀይብ ህለ። ለጋሪት ዲብ ናይጄርያ እብ ዓመት ዲብ ውላየት ካሲና ህዬ እብ ፍንቱይ ለዐለት ኢመስኩበት ዝያድ ክምሰል ትትመክረህ ዋዲሀ ክምሰል ሀላ፣ ሐሽም ሙሰላሕ ቦኮ ሐራም እት ሰነት 2014 ዝያድ 200 ደረሳይ ናይጄርያ አዋልድ አንሳት ክምሰል ዐዝጋመ ልትዘከር። ሐልፈ ወሬሕ ኖቨምበር፣ ዲብ ፍንጌ ዴሽ አርሜንያ ወአዘርቤጃን ለትበጽሐት እትፋቅየት አብጠሮት ዘብጥ ዲብ ዮም 12 ዲሰምበር ክምሰል ከይደት ዔማታት አክባር ሸርሐየ። አርሜንያ ዴሽ አዘርቤጃን እበ ወደየ ህጁማት ለስላሕ ክቡድ ስስ አንፋር ምን ዴሹ ክምሰል ተሓከረው ሸሬሕ ዲብ ህሌት፣ ክልኢቶም ለዐዶታት እብ ክሱስ ኪደት ናይላ እትፋቅ ሕድ ለአትማራ ክምሰል ሀለ ልትአመር። ለንዓል ዐስከርየት ዲብ ዮም 10 ኖቨምበር እብ ዜሮኖት ሩስያ እበ ትበጽሐት እትፋቅየት ሃዲ ሐቆለ ጸንሓቱ እግል ሰልፍ ኢነት ልትከየድ ለህላ። እሊ ተጠውር ሐዲስ እብ ፍንቱይ እግል ሐድ 2000 ዐስከሪ ዲብ ድዋራት ፋረት ለህሌት ሩስያ እግል ልወረጠ ክምሰል ቀድር መሐልሊን ዐስከርየት ወግሞም ለህይቦ። አዘርቢጃን ዲበ እግል ስስ ሳምን ለአተላለ ህጁም አስለሐት ክቡድ ወሰዋሪክ ክምሰል ተዐወተት ለሸርሕ ዕፌ እግል አርሜንያ ለጋዲ እግል ልግባእ ክምሰል ቀድር ሽርሕ ሀላ። እብለ ቀድየት እለ ናይለ ለአትክሕድ ለሀለ አቅሊም ናኮርኖ ካራባክ ምን ዮም 27 ሰብተምበር እስክ ዮም 10 ኖቨምበር ለአተላላ ሸፍ ምን ክልኢተን ለድወል ሐድ 5000 ነፈር ክምሰል ቀተለው ልትአመር። ዴሽ ሕኩመት አፍጋኒስታን ዲብ ዮም 13 ዲሰምበር እበ አጅረየ ዐመልየት ረሒበት ዝያድ 50 ስልሓም እርሃብይን ክምሰል ቀትለ አትአመረ። ለምስዳር ዲብ አቅሊም ቀንደሃር ዲበ ለልትረከብ ስስ መርከዝ ተፍቲሽ ሐቆ ለገአ ህጁም እርሃብ ለአጀረ ክምሰልቱ ቃደት ጄሽ አፍጋኒስታን ሸርሐ ለው። ሐሽም ሙሰላሕ ጣልባን ለአወላይ እተ ህጁም ዕን ሸክሪት እቱ ለህሌት ምንማቱ አስክለ ላኪን ለሀበዩ ሸርሕ ይሀለ። ለተጠውራት ሐዲስ ሐድ 10 ሰነት ለአዶረ መሻክል አፍጋኒስታን እብ ገበይ ሰላም ሕሉል እግል ልርከብ ገብእ ለሀለ ጅህድ ለለዐንቅፍ ክምሰልቱ መታበለት ናይለ ድዋር ለፍህሞ። ሕኩመት አፍጋኒስታን ወሐሽም ጣልባን ለመሻክል እግል ለአክትም ለአንበተው መባደረት ዲብሎማስየት ፍገሪቱ እብ ፍዕል ክምሰል ኢትርኤት እግል ለጋሪት ምን ቅሩብ ታብዕ ለህለው ጀሃት ለአክዶ። ክልኢቶም ለጀሃት ዲብ በዐድ ክሉቅ ለሀላ ነዓር እት ሕድ ሸክ ለአወድዮም ክምሰል ሀላመ ልትሀደግ። ሓይሳም ወሓይሳት መጠብለትና ለእግል ዮም ምሴ ዱሉይ ለዐለ አክባር እለ ታመ። ሰላም በይ።